ଜୟ ଜଗନ୍ନାଥ ଛୁଆମାନେ, ଆଶା କରେ ସମସ୍ତେ ଭଲରେ ଥିବ। ଆଜି ଆମେ ଟାଇମ୍ ଆଣ୍ଡ ୱାର୍କର ଟାଇପ୍ 1ର କିଛି କ୍ୱେଶ୍ଚନ୍ସ ଡିସ୍କସନ୍ କରିବା। ଆଜିର ଫାର୍ଷ୍ଟ କ୍ୱେଶ୍ଚନ୍ ଆମର: A can do a piece of work in 20 days and B can do the same work in 30 days. If they work together, the number of days required to do the same work is. Already ଆମେ ଟାଇମ୍ ଆଣ୍ଡ ୱାର୍କର ବେସିକ୍ ଡିସ୍କସନ୍ କରି ସାରିଛେ। ବର୍ତ୍ତମାନ ପାଇଁ ଏ କ୍ୱେଶ୍ଚନ୍ଟାକୁ ଢେର ବାଟରେ ଆମେ ତାକୁ, ତମେ କେଉଁ କେଉଁ ମେଥଡ଼ରେ ସଲ୍ଭ କରିପାରିବ, ସେ ବିଷୟରେ ଆମେ ଡିସ୍କସନ୍ କରିସାରିଛେ। ତେଣୁ ଆମେ କ'ଣ କରୁଛନ୍ତି, ଆକୁ ଏଫିସିଏନ୍ସି ବାଟେ ଆମେ କ'ଣ କରୁଛେ, ସଲ୍ଭ କରୁଛେ। ଦେଖ କେମିତି କରିବା। ଏ ତାହେଲେ କେତେ ଦିନରେ କାମଟାକୁ ସାରୁଛି? 20 ଦିନରେ ସାରୁଛି। ବି ସେଇ କାମଟାକୁ ଛୁଆମାନେ କେତେ ଦିନରେ ସାରୁଛି? 30 ଦିନରେ ସାରୁଛି। ତେଣୁ ବର୍ତ୍ତମାନ ପାଇଁ ଯେ ଦୁଇ ଜଣ ଅଛନ୍ତି, ଆମେ ଟୋଟାଲ ୱାର୍କ ଏଇଟା କ'ଣ ନେଉଛନ୍ତି? ଆମେ ଟୋଟାଲ ୱାର୍କ। ଟୋଟାଲ ୱାର୍କଟା କ'ଣ ହବ? ଆମେ ନବା 20 ଆଉ 30ର ଲସାଗୁ ନବା। 20 30ର ଲସାଗୁ ନେଲେ ଆମର କେତେ ହେଇଯାଉଛି? 60। କେତେ ହବ? 60। ମନେକର ଟୋଟାଲ ୱାର୍କଟା ହେଲା 60। ତାପରେ ଏପଟେ ଆମେ କ'ଣ ନବା? ଏଫିସିଏନ୍ସି ନେଲେ। କେତେ ଛୁଆମାନେ ନେଲେ? ଏଫିସିଏନ୍ସି ହେଲା। ଏଫିସିଏନ୍ସି ମାନେ କ'ଣ କହିଥିଲେ? 1 ଡେରେ କିମ୍ବା 1 ଆୱାରରେ, 1 ମିନିଟ୍ରେ ସେ କେତେ କାମ କରିବ। ଦେଖ, ଯଦି ଇଏ ଏପଟେ ନେଉଛନ୍ତି, ଆମର କ'ଣ ଦିଆ ହେଇଛି? ଡେଜ୍। ଯଦି ବର୍ତ୍ତମାନ ପାଇଁ 20 ଦିନରେ ସେ 60 କାମ କଲା, ତାହେଲେ ଗୋଟେ ଦିନରେ ସେ ଛୁଆମାନେ କେତେ କାମ କରିବ? 20 ଦିନରେ ଯଦି 60 କାମ କରୁଛି, ତାହେଲେ ଗୋଟେ ଦିନରେ କେତେ କାମ କରିବ? 60 ହରଣ 20 କେତେ ହେଇଯିବ ଆମର? 3। ତାମାନେ ଏ ଦିନକୁ କେତେ କାମ କରିବ? 3 କାମ କରିବ। ସେମିତି ବି 30 ଦିନରେ ଯଦି 60 କାମ କରେ, ତାହେଲେ ଦିନକୁ କେତେ କାମ କରିବ? 60 ହରଣ 30, ତାହେଲେ ଇଏ ଦିନକୁ କେତେ କାମ କରିବ? 2 କାମ କରିବ। ତାହେଲେ ଏ ଦିନକୁ 3 କାମ କଲା, ବି ଦିନକୁ 2 କାମ କଲା। ଏ ବି ମିଶିକି ଗୋଟେ ଦିନରେ କେତେ କାମ କରିବେ? 5 କାମ କରିବେ। କେତେ କାମ କରିବେ ଛୁଆମାନେ? 5। ଏ ବି ମିଶିକି ଗୋଟେ ଦିନରେ କେତେ କାମ କରିବେ? 5 କାମ କରିବେ। ତାହେଲେ 60 କାମ କରିବା ପାଇଁ ତାହେଲେ କେତେ ଦିନ ସେମାନେ ସମୟ ନେବେ? ଗୋଟେ ଦିନରେ, 1 ଡେ, ଗୋଟେ ଦିନରେ ସେମାନେ କେତେ ଛୁଆମାନେ କାମ କରୁଛନ୍ତି? 5। ତାହେଲେ 60 କାମ କରତେ ସେମାନେ କେତେ ସମୟ ନେବେ? 60 ବାଇ 5 ଇକ୍ୱାଲ୍ ଟୁ ଆମର କେତେ ହବ? 12। ତାହେଲେ ଆନ୍ସର କେତେ ହବ ଆମର? 12 ଡେଜ୍। ଆନ୍ସର ଆମେ କେତେ ନେଲେ? 12 ଡେଜ୍। ତା ଛଡ଼ା ଛୁଆମାନେ, ଆମେ କହିଥିଲେ ଯଦି ଦି ଜଣ କାମ କରୁଥିବେ, ଏ ଏକ୍ସ ଦିନରେ କରେ, ବି ୱାଇ ଦିନରେ କରେ, ତାହେଲେ ଏ ବି ମିଶିକି କେତେ ଦିନରେ କରିବେ, ତାର ଗୋଟେ ଫର୍ମୁଲା ଅଛି। କ'ଣ କହିଲା ଆମେ? XY by X plus Y। Directly ଆମେ କରିପାରିବା। ଏକ୍ସ ୱାଇ ଆମର କେତେ ଅଛି? ଏକ୍ସଟା ଧର ଆମେ କେତେ ନେଲେ? 20 ଇଣ୍ଟୁ କେତେ ହେଲା ଆମର? 30 ବାଇ ଏକ୍ସ ପ୍ଲସ୍ ୱାଇ, 20 ପ୍ଲସ୍ 30। ତାହେଲେ କେତେ ହେଇଯିବ ଆମର? ତାହେଲେ ଦେଖ, ଇଏ 20 ପ୍ଲସ୍ 30, ସେ ଆମର କେତେ ହେଇଯିବ? 50। ଇଏ ହେଲା କେତେ? 20 ଇଣ୍ଟୁ 30। ତାହେଲେ ଏଠି ଗୋଟେ ଶୂନ ଗୋଟେ ଶୂନ କାଟିଗଲେ, ତାହେଲେ 5 ଚଉ 20, 4 ତିରି, ତାହେଲେ ଛୁଆମାନେ କେତେ ଆସିଲା ଆମର? 12 ଡେଜ୍। ଏ ବାଟେ ଯେହେତୁ ମାକ୍ସିମମ୍ କ୍ୱେଶ୍ଚନ୍ ଆମେ ଏ ବାଟେ ସଲ୍ଭ କରିବା ଏଫିସିଏନ୍ସି ନେଇକି, ତେଣୁ ମୁଁ କ'ଣ କରୁଛି, ସେମ୍ ଏଇ ଟାଇପ୍ର କ୍ୱେଶ୍ଚନ୍କୁ ସବୁ ଜାଗାରେ ସଲ୍ଭ କରୁଛି। ନେକ୍ସଟ କ୍ୱେଶ୍ଚନ୍ ଆମେମାନେ ଯିବା, କ୍ୱେଶ୍ଚନ୍ ନମ୍ବର 2। ଦେଖ, ସେମାନେ କ'ଣ କହିଲେ? A can do one fourth of a work in 10 days, B can do one third of the work in 20 days. In how many days can both A and B together do the work? ତାହେଲେ A can do one fourth of a work. ଦେଖ, ପ୍ରିଭିୟସଲି ଯୋଉ କ୍ୱେଶ୍ଚନ୍ କରିଥିଲେ, 1 ନମ୍ବର କ୍ୱେଶ୍ଚନ୍ ଭଳିଆ ଏଟା ବି ସେମ୍ କ୍ୱେଶ୍ଚନ୍। ଏ କ'ଣ କରୁଛି ଆମର? One fourth of the work, one fourth of work ସେ କେତେ ଦିନରେ ତାହେଲେ ସାରୁଛି? କେତେ ଦିନରେ ସାରୁଛି ଛୁଆମାନେ? 10 ଡେଜ୍। ଦେଖ, ୱାନ୍ ଫୋର୍ଥ ମାନେ ତାହେଲେ ଚାରି ଭାଗରୁ ଭାଗକୁ ସେ କେତେ ଦିନରେ ସାରୁଛି? 10 ଦିନରେ ସାରୁଛି। ୱାନ୍ ଫୋର୍ଥ ୱାର୍କ ମାନେ କ'ଣ? ଯଦି ଟୋଟାଲ କାମଟା ଚାରି ଭାଗ ହୁଏ, ଚାରି ଭାଗରୁ ସେ ଭାଗକୁ 10 ଦିନରେ ସାରୁଛି, ତାହେଲେ ଟୋଟାଲ କାମଟା ସାରିବା ପାଇଁ ସେ କେତେ ସମୟ ନେବ? ଚାରି ଭାଗରୁ ଭାଗେ ସାରତେ 10 ଦିନ ନେଲା, ତାହେଲେ ଚାରି ଭାଗ ସାରତେ ତାହେଲେ ନେବ କେତେ? 40 ଦିନ ନେବ। ତାହେଲେ ଏ ତାହେଲେ କାମଟାକୁ ସାରିବା ପାଇଁ ଛୁଆମାନେ ସେ କେତେ ସମୟ ନେବ? ତାହେଲେ 10 ଚଉ କେତେ ଦିନ ନେବ ଇଏ? 40 ଦିନ ନେବ। 10 ଚଉ କେତେ ଦିନ ନେବ? 40 ଦିନ ନେବ। ସେମିତି one third of the work in 20 days. B ସେମିତି ଆମର କ'ଣ କରୁଛି ରେ ଛୁଆମାନେ? One third of work, one third of ୱାର୍କକୁ କେତେ ଦିନରେ ସାରୁଛି? 20 ଦିନରେ। ତାହେଲେ ଟୋଟାଲ କାମଟା B କରିବା ପାଇଁ ତିନି ଭାଗରୁ ଭାଗେ କରତେ 20 ଦିନ ନଉଛି। ତାହେଲେ ଟୋଟାଲ କାମଟା ଯଦି ତିନି ଭାଗ ହୁଏ, ତାହେଲେ ତିନି ଭାଗକୁ ତାହେଲେ ସେ କରିବା ପାଇଁ କେତେ ହବ? 3 ଦୁନେ 6, କେତେ ହବ? 60 ଦିନରେ କାମ ସରିବ। ତାହେଲେ କେତେ ଦିନରେ ନବ ସିଏ? 60 ଦିନରେ କାମ ସରିବ। ଯଦି ଦି ଜଣ ଅଛି, ତେଣୁ ଆମେ ଡାଇରେକ୍ଟ କରିପାରିଲେ, A B ଯେହେତୁ ଦି ଜଣ ଅଛନ୍ତି, ତାହେଲେ A B ମିଶିକି କେତେ ଦିନରେ କାମଟାକୁ ସାରିବେ? ଫର୍ମୁଲା ଡାଇରେକ୍ଟ ପକେଇଦେବା, 40 ଗୁଣନ 60 ବାଇ 40 ପ୍ଲସ୍ 60। 40 ପ୍ଲସ୍ 60, ତାହେଲେ କେତେ ହବ? 40 ଗୁଣନ 60 ବାଇ କେତେ ହବ? ଏଟା 100 ହେଇଯିବ। ତାହେଲେ ଆମର ଏଟା ଛୁଆମାନେ କେତେ ଆସିଲା? 6 ଚଉ 24। ଆନ୍ସର କେତେ ଆସିବ? 24। ନହେଲେ ଏଫିସିଏନ୍ସି ବାଟେ ନେଇକି ବି ଆମେ କରିପାରିବା। A ତାହେଲେ କେତେ ଦିନରେ ସେ ସାରୁଛି? 40 ଦିନରେ ସାରିଲା। B କାମଟାକୁ କେତେ ଦିନରେ ସାରୁଛି? ଆମେ ନେଲେ 60 ଦିନରେ ସାରିଲେ। 40 ଆଉ 60ର ଲସାଗୁ ଆମେ ଛୁଆମାନେ ନେଲେ କେତେ ହେଉଛି? 120। 120 ହେନେ ଇଏ 4 ତିରି 12, ମାନେ ଦେଖ, 120ଟା କ'ଣ ହେଲା ଆମର ଟୋଟାଲ ୱାର୍କ, ଏଟା କ'ଣ ହେଉଛି? ଡେଜ୍। ଏଇଟାକୁ ଆମେ କ'ଣ ନେଲେ? ଏଫିସିଏନ୍ସି। ତାହେଲେ 120 କାମକୁ 40 ଦିନରେ ସାରୁଛି, ତାହେଲେ ଗୋଟେ ଦିନରେ କେତେ କାମ କରିବ? 120 ବାଇ 40 କେତେ ହେଲା ଆମର? 3। ସେମିତି ଇଏ 60 ଦିନରେ 120 କାମକୁ ସାରୁଛି, ତାହେଲେ ଗୋଟେ ଦିନରେ କେତେ କାମ ସାରିବ ଛୁଆମାନେ? 2। ତାହେଲେ A B ମିଶିକି ଏଫିସିଏନ୍ସି ମାନେ ୱାନ୍ ଡେ ୱାର୍କ, ତାହେଲେ ଗୋଟେ ଦିନରେ କେତେ କାମ କରିବେ? 3 2 5, ଗୋଟେ ଦିନରେ 5 କାମ କରିବେ। 120 କାମ କରତେ ସେ କେତେ ସମୟ ନେବ? 120 ବାଇ 5, ତାହେଲେ ଆମର କେତେ ହବ? 24 ଡେଜ୍। ଆନ୍ସର ଛୁଆମାନେ କେତେ ହେଲା ଆମର? 24 ଡେଜ୍, 24 ଦିନ ସେ ସମୟ ନେବ। ନେକ୍ସଟ କ୍ୱେଶ୍ଚନକୁ ଆମେ ଯିବା। A and B together can do a piece of work in 10 days. A alone can do it in 30 days. The time in which B alone can do it is. ତେଣୁ A B ମିଶିକି ଗୋଟେ କାମକୁ ଛୁଆମାନେ କେତେ ଦିନରେ କଲେ? A B ଗୋଟେ କାମକୁ 10 ଦିନରେ କରୁଛନ୍ତି। ଖାଲି ଯଦି A ସେଇ କାମଟାକୁ କରିବ, A ତାହେଲେ ସେ କାମଟାକୁ ଆମର 30 ଦିନରେ କଲା। A କାମଟାକୁ କେତେ ଦିନରେ? 30 ଦିନରେ କରୁଛି। ତାହେଲେ ସେମ୍ ପ୍ରୋସେସରେ ଏଫିସିଏନ୍ସି ନେନେ, ତାହେଲେ ଆମର 10 30ର ଲସାଗୁ ଛୁଆମାନେ ଆମେ କେତେ ନେଲେ? 30। ଏଇଟା ହେଉଛି ଆମର କ'ଣ ହେଲା? Total work. ଏଇଟା କ'ଣ ହେଲା? Total work. ଯଦି ଆମେ ଏଫିସିଏନ୍ସି ବାହାର କରିବା, ତାହେଲେ ଏଫିସିଏନ୍ସି A B 10 ଦିନରେ 30 କାମ କଲେ, A B 10 ଦିନରେ 30 କାମ କଲେ, ତାହେଲେ ଗୋଟେ ଦିନରେ କେତେ କାମ କରିବେ ସିଏ? 3। ତାହେଲେ A B ମିଶିକି ଗୋଟେ ଦିନରେ ସିଏ କେତେ କାମ କରୁଛନ୍ତି? 3। A 30 ଦିନରେ 30 କାମ କରୁଛି, ତାହେଲେ ଗୋଟେ ଦିନରେ କେତେ କାମ କରିବ ସିଏ? 1 କାମ କରିବ। କେତେ କାମ କରିବ ଛୁଆମାନେ? 1 କାମ କରିବ। ଦେଖ, ଏଠି A B ମିଶିକି ଦିନକୁ କେତେ କାମ କରୁଛନ୍ତି? 3। ଖାଲି A ଦିନକୁ କେତେ କାମ କଲା? 1। ତାହେଲେ B ର ଏଫିସିଏନ୍ସି, ଏଫିସିଏନ୍ସି ମାନେ B ର ୱାନ୍ ଡେ ୱାର୍କ, ଏଫିସିଏନ୍ସି ମାନେ ୱାନ୍ ଡେ, ଗୋଟେ ଦିନର କାମ କେତେ ହବ? ତାହେଲେ ଦେଖ, A B ମିଶିକି ଦିନକୁ ତିନିଟା କଣ୍ଢେଇ ତିଆରି କରୁଛନ୍ତି। ଖାଲି A ଦିନକୁ ଗୋଟେ କଣ୍ଢେଇ ତିଆରି କରେ, ତାହେଲେ B ଦିନକୁ କେତେଟା କଣ୍ଢେଇ ତିଆରି କରିବ? 3 ମାଇନସ୍ 1, ତାହେଲେ କେତେ ହବ ଆମର? 2। ତାହେଲେ B ର ଏଫିସିଏନ୍ସି କେତେ ହେଲା? 2। B ଦିନକୁ ଦୁଇଟା କଣ୍ଢେଇ ତିଆରି କରିବ। ତାହେଲେ 30 ଟୋଟାଲ, ତାହେଲେ B ଦିନକୁ, ସରି, A ଦିନ ଆମେ କାହାର ନଉଛେ ଆମେ? ହଁ, B। B ତାହେଲେ ଦିନକୁ କେତେ ନଉଛେ? 2 କାମ କରିବ। ତାହେଲେ 30 କାମ କରିବା ପାଇଁ ସେ କେତେ ସମୟ ନେବ? ତାହେଲେ 30 ବାଇ 2 କେତେ ହବ ଆମର? 15 ଡେଜ୍। ତାହେଲେ ଆନ୍ସର କେତେ ଆସିବ ଆମର? 15 ଡେଜ୍। ତାହେଲେ ଆନ୍ସର କେତେ ଆଇଲା ରେ ଛୁଆମାନେ ଆମର? 15 ଡେଜ୍। କ୍ଲିୟର? ନେକ୍ସଟ କ୍ୱେଶ୍ଚନ ଯିବା। କ୍ୱେଶ୍ଚନ ନମ୍ବର 5 କ'ଣ ଅଛି ଆମର? A alone can complete a work in 12 days. A and B together can complete it in 8 days. Then how long will B alone take to complete the work? Same ଏକା ଜିନିଷ, A ଗୋଟେ କାମକୁ 12 ଦିନରେ କରୁଛି, ଆଉ କ'ଣ କରୁଛି? A ଆଉ B ମିଶିକି, A plus B କାମଟାକୁ କେତେ ଦିନରେ କରୁଛନ୍ତି? 8 ଦିନରେ କରୁଛନ୍ତି। How long will B alone take to complete the work? ତାହେଲେ A B ର ଏଫିସିଏନ୍ସି, A B ର LCM ନେନେ ଟୋଟାଲ ୱାର୍କଟା ଆମର କେତେ ଆସିବ? ଦେଖ, 12 8ରେ ଲସାଗୁ କେତେ ନେନି? 24। ତାହେଲେ A ର ଏଫିସିଏନ୍ସି, ଏଟା ହେଲା ଆମର ଟୋଟାଲ ୱାର୍କ। ତାପରେ ଏପଟେ ଆମେ କ'ଣ ନେଉଛନ୍ତି? ଏଫିସିଏନ୍ସି। ଏଫିସିଏନ୍ସି ମାନେ ୱାନ୍ ଡେ ୱାର୍କ। A 12 ଦିନରେ ଯଦି 24 କାମ କରିବ, ତାହେଲେ ଦିନକୁ କେତେ କାମ କରିବ ସିଏ? 2। ସେମିତି 8 ଦିନରେ A plus B, 8 ଦିନରେ ଯଦି 24 କାମ କରିବେ, ତାହେଲେ ଦିନକୁ କେତେ କାମ କରିବେ? A plus B କେତେ ହେଲା? 3। ଖାଲି A ଦିନକୁ 2 କାମ କରୁଛି, A plus B ଦିନକୁ 3 କାମ କରୁଛି, ତାହେଲେ ନିହାତି B ର ଏଫିସିଏନ୍ସି ତାହେଲେ କେତେ ହବ? ନିହାତି 1 ହବ। ଦେଖ, A plus B ଦିନକୁ 3 କାମ କରୁଛନ୍ତି, ଖାଲି A ଦିନକୁ 2 କାମ କରୁଛି। ତାହେଲେ B ଦିନକୁ କେତେ କାମ କରୁଥିବ? 1। ତାହେଲେ ବର୍ତ୍ତମାନ ପାଇଁ ଆମର ଏଫିସିଏନ୍ସି, ଟୋଟାଲ କାମଟା ହେଲା 24, B ଦିନକୁ 1 କାମ କରୁଛି। ତାହେଲେ 24 କାମ କରତେ ସିଏ କେତେ ସମୟ ନେବ? 24 ବାଇ 1, ତାହେଲେ କେତେ ହବ? 24 ଡେଜ୍। ବା ଆମର ଆନ୍ସର କେତେ ଆଇଲା? 24 ଡେଜ୍। ଆନ୍ସର କେତେ ଆସିଯିବ? 24 ଡେଜ୍। ପ୍ରିଭିୟସ୍ କ୍ୱେଶ୍ଚନ୍ ଭଳିଆ। ନେକ୍ସଟ ଛୁଆମାନେ ଆମେ ଯିବା କ୍ୱେଶ୍ଚନ୍ ନମ୍ବର 6। ଆଚ୍ଛା, କ୍ୱେଶ୍ଚନ୍ ନମ୍ବର 6 ଆମ ପାଖରେ କ'ଣ ଦିଆହେଇଛି? A, B and C individually can do a work in 10 days, 12 days and 15 days respectively. If they start working together, then the number of days required to finish the work. ତାହେଲେ କେମିତି ଆମେ ଏଇଟାକୁ ସଲ୍ଭ କରିବା? A ଗୋଟେ କାମକୁ 10 ଦିନରେ କରୁଛି, B ଗୋଟେ କାମକୁ ତାହେଲେ କେତେ ଦିନରେ କରୁଛି ରେ? ସେ 12 ଦିନରେ କରୁଛି। C ଗୋଟେ କାମକୁ କେତେ ଦିନରେ କରୁଛି? 15 ଦିନରେ କରୁଛି। ଯଦି ଆମେ ଏଫିସିଏନ୍ସି ବାଟେ ନେଇ କରିବା, ତେଣୁ ଆମେ ଟୋଟାଲ ୱାର୍କଟାକୁ ଆମେ କେତେ ନେବା? 10, 12, 15 ଲସାଗୁ କେତେ ଆମେ ନେଲେ? 60। ଏଇଟା ହେଲା ଆମର ଟୋଟାଲ ୱାର୍କ। ତେଣୁ A ର ଏଫିସିଏନ୍ସି ବାହାର କରିବା, ମାନେ A ଦିନକୁ କେତେ କାମ କରିବ ସେ 10 ଦିନରେ। ଏଇଟା ଆମେ କ'ଣ ନେଲେ? ତାଙ୍କର ଡେଜ୍। A 10 ଦିନରେ 60 କାମ କରିବ, ତାହେଲେ ଦିନକୁ କେତେ କାମ କରିବ ସିଏ? ଏଫିସିଏନ୍ସି 10 6 60। B 12 ଦିନରେ 60 କାମ କରୁଛି, ତାହେଲେ ଦିନକୁ କେତେ କାମ କରୁଛି? 12 ପଞ୍ଚା 60। ସେମିତି C 15 ଦିନରେ 60 କାମ କରୁଛି, ତାହେଲେ ଦିନକୁ କେତେ କାମ କରିବ? ତାହେଲେ ଦିନକୁ 4 କାମ କରିବ। ତାହେଲେ A ଦିନକୁ 6 କାମ କଲା, B ଦିନକୁ 5 କାମ କଲା, C ଦିନକୁ 4 କାମ କଲା। ତାହେଲେ A, B, C ମିଶିକି ତାହେଲେ ଗୋଟେ ଦିନରେ କେତେ କାମ କରିବେ? 6, 4, 10, 5, 15। ତାହେଲେ A, B, C ମିଶିକି ଗୋଟେ ଦିନରେ 15 କାମ କରିବେ, ଗୋଟେ ଦିନରେ 15 କାମ କରିବେ। ତାହେଲେ 60 କାମ କରିବା ପାଇଁ ସେମାନେ କେତେ ସମୟ ନେବେ? 60 ବାଇ 15, ତାହେଲେ କେତେ ହବ? 4 ଡେଜ୍। ହେଲା, A, B, C ର କମ୍ବାଇନ୍ ଏଫିସିଏନ୍ସି, ତିନି ଜଣ ସାରା ମିଶିକି ଦିନକୁ 15 କାମ କରୁଛନ୍ତି। ତାହେଲେ 60 କାମ କରତେ କେତେ ସମୟ ନେବେ? 60 ବାଇ 15 କେତେ ହେଲା ଆମର? 4 ଡେଜ୍। କିମ୍ବା ୟାର ଆଉ ଗୋଟେ ମେଥଡ଼ ଅଛି, ଆମେ ଡାଇରେକ୍ଟ ଫର୍ମୁଲା ନେଇକି ଯଦି କରିବା, ତାହେଲେ ସେଟା ତାର ଫର୍ମୁଲା, ଯଦି A X ଦିନରେ, B Y ଦିନରେ, C Z ଦିନରେ କାମ କରୁଛନ୍ତି, ତାହେଲେ A, B, C ମିଶିକି ସେ କାମଟାକୁ କେତେ ଦିନରେ କରିବେ? X Y Z by X Y plus Y Z plus Z X। ତାହେଲେ ଏଠି ଆମର କେତେ ହବ? X Y Z କେତେ ଲେଖିଲା ଆମେ? 10 ଗୁଣନ 12 ଗୁଣନ 15 ବାଇ ଏଟା କେତେ ହେଇଯିବ ଆମର? X Y plus Y Z plus Z X। ତାହେଲେ 12 ଦଶା ନେଲେ କେତେ ହଉଛି? 120 ପ୍ଲସ୍ 12 ଗୁଣନ 15 କେତେ ହବ ଆମର? 180 ପ୍ଲସ୍ 15 ଦଶା କେତେ ହେଲା? 150। ତାହେଲେ ଇଏ କେତେ ଆସିଯିବ ଆମର? ତାହେଲେ 10 ଇଣ୍ଟୁ 12 ଇଣ୍ଟୁ 15 ବାଇ କେତେ ଆସିଗଲା ଏଠି ଦେଖ, ମିଶେଇନା ଆମର କେତେ ହଉଛି? 18, 12, 30, 15, 45, ତାହେଲେ 450। 450, ଗୋଟେ ଶୂନ, ଗୋଟେ ଶୂନ ଏଠି କଟିଗଲା। 15 ତିରି 45, 3 ଚଉ 12। ତାହେଲେ ଆନ୍ସର ଏଠି ଆସିଲା କେତେ? ସେମିତି 4 ଡେଜ୍। ତାହେଲେ ୟାର ଆନ୍ସର କେତେ ଆସିଯିବ ଆମର? 4 ଡେଜ୍ ଆସିଗଲା। ତାପରେ ଆମେ କ'ଣ ଯିବା? ନେକ୍ସଟ କ୍ୱେଶ୍ଚନ୍ ଯିବା, କ୍ୱେଶ୍ଚନ୍ ନମ୍ବର 7। କ୍ୱେଶ୍ଚନ୍ ନମ୍ବର 7 ଆମକୁ କ'ଣ ଦିଆହେଇଛି? A and B can complete a piece of work in 8 days. B and C can do it in 12 days. C and A can do it in 8 days. A, B, C together can complete it in. ତାହେଲେ ଆମକୁ କ'ଣ ଦିଆହେଇଛି? A and B can complete a piece of work in 8 days. ତାହେଲେ A, B ମିଶିକି ଗୋଟେ କାମକୁ କେତେ ଦିନରେ କରୁଛନ୍ତି? 8 ଦିନରେ। B, C ମିଶିକି ସେଇ କାମଟାକୁ କେତେ ଦିନରେ କରିବେ? 12 ଦିନରେ। ତାପରେ C ଆଉ A can complete it in 8 days. C, A ମିଶିକି ସେଇ କାମଟାକୁ କେତେ ଦିନରେ କରିବେ? 8 ଦିନରେ କରିବେ। ତାହେଲେ ଦିଆହେଇଛି ଆମକୁ A, B, C ତିନି ଜଣ ସାରା ମିଶିକି କାମଟାକୁ କେତେ ଦିନରେ କରିବେ। ସେମିତି ଆମେ ଏଫିସିଏନ୍ସି ବାଟେ ନେଇ ଯଦି ନେବା, ତାହେଲେ ଟୋଟାଲ ୱାର୍କଟାକୁ ମୁଁ କେତେ ନେଉଛି? 8, 12, 8ର ଲସାଗୁ ଆମେ କେତେ ନେଲେ? 24। କେତେ ନେଲେ? ୟାର ଲସାଗୁ ନେଲେ 24। ତାହେଲେ A plus B 8 ଦିନରେ ଯଦି 24 କାମ କରୁଛନ୍ତି, ତାହେଲେ ଦିନକୁ କେତେ କାମ କରିବେ? 3। ସେମିତି B plus C 12 ଦିନରେ ଯଦି 24 କାମ କରୁଛନ୍ତି, ତାହେଲେ ଦିନକୁ କେତେ କରିବେ? 2। C plus 8 ଦିନରେ ଯଦି 24 କାମ କଲେ, ତାହେଲେ ଦିନକୁ କେତେ କାମ କରିବେ? 3। ଦିନକୁ କେତେ କାମ କରୁଛନ୍ତି ସିଏ? ତିନି କାମ କରୁଛନ୍ତି। ହବ? ତାହେଲେ ବର୍ତ୍ତମାନ ପାଇଁ ଆମର କ'ଣ ହେଇଯିବ ଦେଖ। ବର୍ତ୍ତମାନ ପାଇଁ ତାହେଲେ ଏ ପ୍ଲସ୍ ବି ଦିନକୁ ତିନି କାମ କରୁଛନ୍ତି, ବି ପ୍ଲସ୍ ସି ଗୋଟେ ଦିନରେ ଦୁଇ କାମ କଲେ, ସି ପ୍ଲସ୍ ଏ ଗୋଟେ ଦିନରେ କେତେ କାମ କଲେ? ତିନି କାମ କଲେ। ଯଦି ଦେଖ ଏଇଠି A plus B, B plus C, C plus A, ମୁଁ ଯଦି ଏପଟେ ମିଶେଇ ଦେମି ସବୁ, ତାହେଲେ କେତେ ଆସିବ ଦେଖ। ଏଠି ଆସିବ 2A, 2B, 2C। ତାହେଲେ 2A plus B plus C। ତାହେଲେ ଦୁଇ ଜଣ A plus B plus Cର ଏଫିସିଏନ୍ସି ତାହେଲେ କେତେ ହେଇଯିବ ଆମର? ଦେଖ, ଏ ପ୍ଲସ୍ ବିର ଏଫିସିଏନ୍ସି 3, ବି ପ୍ଲସ୍ ସିର ଏଫିସିଏନ୍ସି 2, ସି ପ୍ଲସ୍ ଏର ଏଫିସିଏନ୍ସି ହେଉଛି 3। ଏପଟେ ସବୁ ମିଶେଇ ଦେଲେ ଆମର ଆଇଲା 2A plus B plus C। ଏପଟେ ସବୁ ମିଶେଇ ଦେଲେ 3 3 6 2 8। ତାହେଲେ ଦୁଇ ଜଣ ଏ, ଦୁଇ ଜଣ ବି, ଦୁଇ ଜଣ ସିର ଏଫିସିଏନ୍ସି କେତେ ଆଇଲା ଆମର? 8 ଆଇଲା। ତାହେଲେ ଜଣେ ଏ, ଜଣେ ବି, ଜଣେ ସିର ଏଫିସିଏନ୍ସି କେତେ ଆସିବ ଆମର? 8 ବାଇ 2 କେତେ ଆସିବ? 4। ତାହେଲେ ଏ ପ୍ଲସ୍ ବି ପ୍ଲସ୍ ସିର ଏଫିସିଏନ୍ସି କେତେ ଆଇଲା? 4। ତାହେଲେ A plus B plus C ଦିନକୁ କେତେ କାମ କରିବେ? ଚାରି କାମ କରିବେ। ତାହେଲେ 24 କାମ ଟୋଟାଲ ନେଇଛି। ତାହେଲେ 24 କାମ କରିବା ପାଇଁ A plus B plus C କେତେ ସମୟ ନେବେ? ତାହେଲେ 24 ବାଇ 4, ଆମର କେତେ ଆସିଲା ଆନ୍ସର? 6 ଡେଜ୍। ଆନ୍ସର କେତେ ହେଇଯିବ ଆମର? 6 ଡେଜ୍। Answer C. ତାହେଲେ ଆମର ଆନ୍ସର କେତେ ଆଇଲା ରେ? 6 ଡେଜ୍। ନେକ୍ସଟ କ୍ୱେଶ୍ଚନ ଆମେ ଯିବା। Question number 8. Question number 8 କ'ଣ ଦିଆ ହେଇଛି? If A and B together can complete a work in 12 days, B and C together in 15 days, and C and A together in 20 days, then B alone can complete the work in. B ସେଇ କାମଟାକୁ କେତେ ଦିନରେ ସାରିବ? ସେଠି ଦିଆ ହେଇଥିଲା ପୂର୍ବ କ୍ୱେଶ୍ଚନରେ ଏ, ବି, ସି ମିଶିକି କାମଟାକୁ କେତେ ଦିନରେ ସାରିବେ। ଏଠି ଆମକୁ ଦିଆ ହେଇଛି B କାମଟାକୁ କେତେ ଦିନରେ ସାରିବ। ତାହେଲେ ଆମର କ'ଣ ଦିଆ ହେଇଛି ରେ? ଏ ପ୍ଲସ୍ ବି ସେଇ କାମଟାକୁ କେତେ ଦିନରେ କରୁଛନ୍ତି? 12 ଦିନରେ। ବି ପ୍ଲସ୍ ସି କାମଟାକୁ ଆମର କେତେ ଦିନରେ କରିବେ? 15 ଦିନରେ। ସି ପ୍ଲସ୍ ଏ କାମଟାକୁ ଆମର କେତେ ଦିନରେ କରୁଛନ୍ତି? 20 ଦିନରେ। ତାହେଲେ ଟୋଟାଲ କାମଟା ଆମେ 12, 15, 20ର ଲସାଗୁ ନେଇଯିବା। 12, 15, 20ର ଲସାଗୁ ଆମର କେତେ ହେଇଯିବ? 60। ତାହେଲେ ଏଫିସିଏନ୍ସି ନେନେ ଏ ପ୍ଲସ୍ ବିର ଏଫିସିଏନ୍ସି ହେଇଯିବ, ଏ ପ୍ଲସ୍ ବି ଦିନକୁ କେତେ କାମ କରିବେ? 60 ବାଇ 12 କେତେ ହେଲା? 5। ଇଏ 15 ଦିନରେ ଯଦି 60 କାମ କରୁଛନ୍ତି, ତାହେଲେ ଦିନକୁ କେତେ କାମ କରିବେ? 60 ବାଇ 15 କେତେ ହେଲା? ଏଟା ଆମର 4। ଇଏ 20 ଦିନରେ 60 କାମ କଲେ, ତାହେଲେ ଆମର 20 ତିରି 60। ସେମିତି ଆମର ମିଶେଇ ଦେବା ଯଦି ଏଠାକୁ, ୟା ପ୍ରିଭିୟସ୍ କ୍ୱେଶ୍ଚନ୍ ଭଳିଆ 2A plus B plus Cର efficiency, ତାହେଲେ ଏଟା କେତେ ହବ? ଇଏ 5 3 8, 4 କେତେ ହେଲା ଆମର? 12। ତାହେଲେ ଏ ପ୍ଲସ୍ ବି ପ୍ଲସ୍ ସିର ଏଫିସିଏନ୍ସି କେତେ ହବ? ଏ ପ୍ଲସ୍ ବି ପ୍ଲସ୍ ସିର ଏଫିସିଏନ୍ସି କ'ଣ? 2A, 2B, 2Cର ଏଫିସିଏନ୍ସି କେତେ ଆଇଲା ଆମର? 12 ଆଇଲା। ତାହେଲେ ଏ ପ୍ଲସ୍ ବି ପ୍ଲସ୍ ସିର ଏଫିସିଏନ୍ସି କେତେ ହବ? 12 ବାଇ 2 କେତେ ଆମେ ନେଲେ? 6। ତାହେଲେ ଏ ପ୍ଲସ୍ ବି ପ୍ଲସ୍ ସିର ଏଫିସିଏନ୍ସି କେତେ ହବ? 6। ମାନେ A plus B plus C ଦିନକୁ କେତେ କାମ କରିବେ? 6 କାମ କରିବେ। ଟୋଟାଲ କାମ କେତେ ଦିଆ ହେଇଛି? 10। ଯଦି ଦିଆ ହେଇଥାନ୍ତା A plus B plus C କାମଟାକୁ କେତେ ଦିନରେ କରିବେ, ତାହେଲେ ଆମେ 10 ବାଇ 6 ଆମର କେତେ ହେଇଥାନ୍ତା? 60 ବାଇ 6 କେତେ ହେଇଥାନ୍ତା ଆମର? 10 ହେଇଥାନ୍ତା। ତେଣୁ କିନ୍ତୁ ଆମକୁ ଦିଆ ହେଇଛି ଖାଲି ବି ସେଇ କାମଟାକୁ କେତେ ଦିନରେ କରିବ। ଆଚ୍ଛା, ଏଇଠି ଭଲସେ ମାର୍କ କର। ଏ ପ୍ଲସ୍ ବି ପ୍ଲସ୍ ସିର ଏଫିସିଏନ୍ସି କେତେ ଅଛି? 6। ତାହେଲେ ଏ, ବି, ସି ତିନି ଜଣ ସାରା ମିଶିକି 6 ଦିନରେ କାମଟାକୁ ସାରିବେ। କ୍ଲିୟର? ଆଚ୍ଛା, ମତେ ଯେହେତୁ ବିର ଏଫିସିଏନ୍ସି ବାହାର କରିବା ପାଇଁ ଦିଆହେଇଛି, ଏ ପ୍ଲସ୍ ସିର ଏଫିସିଏନ୍ସି କେତେ ମତେ କୁହ। ଏ ପ୍ଲସ୍ ସି ବା ସି ପ୍ଲସ୍ ଏ ଦିନକୁ କେତେ କାମ କରୁଛନ୍ତି? 3। କେତେ କାମ କରୁଛନ୍ତି? ସି ପ୍ଲସ୍ ଏ ଦିନକୁ କେତେ କାମ କରୁଛନ୍ତି? 3 କାମ କରୁଛନ୍ତି। ଏ ପ୍ଲସ୍ ବି ପ୍ଲସ୍ ସି ଦିନକୁ କେତେ କାମ କରୁଛନ୍ତି? 6 କାମ କରୁଛନ୍ତି। ତାହେଲେ ନିହାତି ଏ ପ୍ଲସ୍ ସି ଦିନକୁ କେତେ କାମ କଲେ? 3। ଏ ପ୍ଲସ୍ ବି ପ୍ଲସ୍ ସି ଦିନକୁ କେତେ କରୁଛନ୍ତି? 6। ତାହେଲେ ନିହାତି ବି ଦିନକୁ କେତେ କାମ କରୁଥିବ? ତାହେଲେ 3 କାମ କରୁଥିବ। ତାହେଲେ B ଦିନକୁ କେତେ କାମ କରୁଥିବ? 3 କାମ କରୁଥିବ। ତାହେଲେ B ର ଏଫିସିଏନ୍ସି କେତେ ହେଲା? 3। B ଯଦି ଦିନକୁ 3 କାମ କରେ, ତାହେଲେ 60 କାମ କରତେ ସେ କେତେ ଦିନ ନେବ? 60 ବାଇ 3, ତାହେଲେ ଆମର କେତେ ଆଇଲା? 20 ଦିନ। ତାହେଲେ ଆନ୍ସର କେତେ ହବ? 20 ଡେଜ୍। ଆନ୍ସର କେତେ ଆଇଲା? 20 ଡେଜ୍। କ୍ଲିୟର? ଯଦି ଏମିତି ଥାଏ, ତାହେଲେ ଆମେ ଏ ବାଟେ ସଲଭ କରିବା। ଆନ୍ସର କେତେ ହେଇଯିବ? 20 ଡେଜ୍। ନେକ୍ସଟ କ୍ୱେଶ୍ଚନକୁ ଯିବା ଆମେ। କ୍ୱେଶ୍ଚନ ନମ୍ବର 9 କ'ଣ ଦିଆ ହେଇଛି ଆମର? A and B working together can do a piece of work in 9 by 2 hours. B and C working together can do it in 3 hours. C and A working together can do it in 9 by 2 hours. All of them begin the work at the same time. Find how much time they will take to finish the piece of work. Same previous 7 number question ଯେମିତି କରିଥିଲେ, ଏଟା ସେମ୍, କେବଳ ଆମର ଡେଜ୍ଟା କ'ଣ ଅଛି, ଫ୍ରାକ୍ସନରେ ଦିଆହେଇଛି, ଭଗ୍ନାଂଶରେ ଦିଆହେଇଛି। ତେଣୁ ସେମ୍ ଜିନିଷ ଆମେ କରିବା। A plus B କେତେ ଦିନରେ କାମଟାକୁ ସାରନ୍ତି? 9 ବାଇ 2 ଦିନରେ। B plus C କାମଟାକୁ କେତେ ଦିନରେ ସାରନ୍ତି? 3 ଦିନରେ। C plus A କାମଟାକୁ କେତେ ଦିନରେ ସାରନ୍ତି? 9 ବାଇ 2 ଡେଜ୍, 9 ବାଇ 2 ଡେଜ୍। ଆଚ୍ଛା, ଏଠି ଭଗ୍ନାଂଶରେ ଅଛି, ଆମେ କ'ଣ କରିବା? ଏଇ ତିନି ଜଣ ସାରାଙ୍କର LCM ନେବା, ଟୋଟାଲ କାମଟା LCM ଯଦି ନେବା, ତାହେଲେ ଇଜିଲି ସେ କଟିଯିବ, ଆମର କାଲକୁଲେସନ୍ କରିବା ପାଇଁ ସୁବିଧା ହେବ। କ୍ଲିୟର? ତେଣୁ ବର୍ତ୍ତମାନ ପାଇଁ କ'ଣ ଅଛି ରେ? ମୁଁ ଭଗ୍ନାଂଶରେ ଆମେ କେମିତି LCM ବାହାର କରିବା, HCF ବାହାର କରିବା। ଧର ଗୋଟେ ଭଗ୍ନାଂଶ ଆମେ ନେଇଛେ A Bai B, ଆଉ C Bai D, ଆଉ ଗୋଟେ ନେଉଛନ୍ତି E Bai F। ଯେତେବେଳେ ଆମେ କ'ଣ କରିବା, ତାର LCM ବାହାର କରିବା, ଲସାଗୁ ବାହାର କରିବା, ସଦାବେଳେ ତାହେଲେ କ'ଣ ହବ? ଉପରେ ଯୋଉ ନ୍ୟୁମେରେଟର ଅଛି, ଲବ ଅଛି, ତାଙ୍କର କ'ଣ ନେବା? LCM ନେଇଯିବା। LCM of A, C, E। ଆଉ ଏପଟେ କ'ଣ ନେଇଯିମି? ଯୋଉ ତଳେ ମାନେ ରହିଲେ, ତାଙ୍କର କ'ଣ ନେମି? GCF ହେଲା, ବା HCF ହେଲା, ହାଏଷ୍ଟ କମନ୍ ଫ୍ୟାକ୍ଟର। HCF of କ'ଣ ନେଲେ ଆମେ? B, D, F ରେ ନେଲେ। ସେମିତି ଯଦି ଆମେ କ'ଣ କରିବା, HCF ବାହାର କରିବା, HCF ବାହାର କଲେ ଉପରଟାର କାହାର HCF ନେବା? HCF of କ'ଣ? A, C ଆଉ କ'ଣ? E ନେମି। ଆଉ କ'ଣ ରେ? LCM, ତଳଟାର LCM ନେମି। LCM of B, D, F ଆମେ ନେଇଯିବା। ତେଣୁ ବର୍ତ୍ତମାନ ପାଇଁ ମୁଁ କ'ଣ ନଉଛି? 9 ବାଇ 2, ଆଉ କେତେ? ଏଟା 3 ଯୋଉଟା ଅଛି, ତାକୁ ଆମେ ଲେଖିପାରିବା 3 ବାଇ 1, ଆଉ ଗୋଟେ ଅଛି 9 ବାଇ 2। ୟାର ଯଦି ମୁଁ LCM ନେମି, LCM ନେଲା ମାନେ ତାହେଲେ ଆମର କ'ଣ ଆସିବ? LCM of 9, 3, 9। ଉପରେ ଯେଉଁମାନେ ଅଛନ୍ତି ତାଙ୍କର LCM ନେମି, ତଳେ ଯେଉଁମାନେ ଅଛନ୍ତି ତାଙ୍କର HCF ନେମି, ତାଙ୍କର ଗସାଗୁ ନେମି। HCF of 2, 1, 2। ଆଚ୍ଛା, 9, 3, 9ର ବର୍ତ୍ତମାନ ପାଇଁ ଆମର LCM କେତେ ହବ? 9, 3, 9ର LCM କେତେ ହେଲା? 9। ଆଉ 2, 1, 2ର ଗସାଗୁ କେତେ ଆସିବ? 1। ତାହେଲେ ୟାର ଲସାଗୁ କେତେ ଆସିଲା ଆମର? 9। ତାହେଲେ ଟୋଟାଲ କାମଟାକୁ ଆମେ ନେଲେ 9। ତେଣୁ ଏଇଟା ଆମର କ'ଣ ଆଇଲା? Total work. ଇଏ ଆସିଲା ଆମର ଟୋଟାଲ ୱାର୍କ। ଏଠି କ'ଣ କରିବା ଆମେ? ଏଫିସିଏନ୍ସି ବାହାର କରିବା। କ'ଣ କରିମି ମୁଁ? ଏଫିସିଏନ୍ସି ବାହାର କରିମି। ଆଚ୍ଛା, ଟୋଟାଲ କାମଟାକୁ ଆମେ 9 ନେଲେ, 9କୁ ବର୍ତ୍ତମାନ ପାଇଁ ଏଟା କ'ଣ କହୁଛନ୍ତି ସେ? ଏଟା ଡେଜ୍। ମତେ କୁହ, ତାହେଲେ ଏଫିସିଏନ୍ସି କେତେ ହବ? ଟୋଟାଲ ୱାର୍କରେ ଆମେ କ'ଣ କରିବା? ଡେକୁ ହରିଦେବା। 9, ତାହେଲେ 9ରେ ମୁଁ 9 ବାଇ 2 ହରିନି, ତାହେଲେ ଇଏ କେତେ ହେଇଯିବ? କଟିଗଲେ ଆମର ଆନ୍ସର ଆସିଯିବ, କେତେ ହବ ଏଠି? 2। 9 ଡିଭାଇଡେଡ୍ ବାଇ 9 ବାଇ 2, ତାହେଲେ ୟାର ଏଫିସିଏନ୍ସି କେତେ ହେଲା? 2। ଏଠି 9 ଡିଭାଇଡେଡ୍ ବାଇ 3, ଇଏ କେତେ ହବ? 3। ଇଏ କେତେ ହେଇଯିବ ନା ଆମର 9 ଡିଭାଇଡେଡ୍ ବାଇ 9 ବାଇ 2, ଇଏ କେତେ ଆସିଲା? 2। କ୍ଲିୟର? ତେଣୁ ବର୍ତ୍ତମାନ ପାଇଁ A plus B ଦିନକୁ 2 କାମ କରିବେ, B plus C ଦିନକୁ 3 କାମ କରିବେ, C plus A ଦିନକୁ 2 କାମ କରିବେ। ତାହେଲେ ଆମର ଏଠି କ'ଣ ଆସିଲା? ମୁଁ ବର୍ତ୍ତମାନ ପାଇଁ 2 A plus B plus C ର ଏଫିସିଏନ୍ସି ତାହେଲେ ଆମର କେତେ ହବ? ଏଇ ସବୁ ମିଶାଇ ଦେନେ 3, 2, 5, 2 କେତେ ହେଲା? 7। ତାହେଲେ A plus B plus C ର ଏଫିସିଏନ୍ସି ଆମର କେତେ ଆସିବ? 7/2। A plus B plus C କେତେ ଆସିବ ଆମର? 7/2। କ'ଣ କୁହାହେଇଛି ଆମକୁ? କହିଛି A plus B plus C କେତେ ଦିନରେ କାମଟାକୁ ସାରିବେ। ତାହେଲେ ଟୋଟାଲ କାମଟା ଆମେ ନେଲେ କେତେ? 9। A plus B plus C ଦିନକୁ କେତେ କାମ କରୁଛନ୍ତି? 7/2। ତାହେଲେ କେତେ ଦିନ ଲାଗିବ? 9/7/2। ତାହେଲେ ଆମେ କ'ଣ କରିଦେଲେ? ଏଇଟା କେତେ ହେଇଯିବ? 9 ଦୁନେ 18/7। 18/7ଟା ଆମର କେତେ ହବ? 7 ଦୁନେ 14। 7 ଦୁନେ କେତେ ହେଇଗଲା ଆମର? 14 ଆଇଲା। 14 4 18, 7 ପଞ୍ଚା 35, ପାଖାପାଖି ଆମର କେତେ ଆସୁଛି? 2.5 ପାଖାପାଖି ଆସୁଛି। ତେଣୁ ଆନ୍ସର ଆମର କେତେ ଆସିଯିବ? 2.5। ଓ, ଏଟା ଆୱାରରେ ଦିଆହେଇଛି ଆମକୁ, ନାଇଁ କି? ଯଦି ଆୱାରରେ ଦିଆହେଇଛି, ତାହେଲେ ଏଇରାକ କ'ଣ ଆସିଯିବ? ଏଇରାକ ସବୁ ଆୱାରରେ ଆସିବ। ଆୱାର ଥାଉ କି ଡେ ଥାଉ, ଯାହା ଥାଉ, ହେଲା, ଯୋଉ ଅନୁସାରେ ଦିଆହେଇଥିବ ଆମେ ସେଇ ଅନୁସାରେ ନେଲେ। କ୍ଲିୟର? ନେକ୍ସଟ କ୍ୱେଶ୍ଚନ ଆମେ ଯିବା, question number 10। A, B, C together can complete a piece of work in 30 minutes. A and B together can complete the same work in 50 minutes. C alone can complete the work in. ଆଚ୍ଛା, ଆମକୁ କେମିତି ଦିଆହେଇଛି? A plus B plus C ଗୋଟେ କାମକୁ କେତେ ଦିନରେ ସାରୁଛନ୍ତି ଇଏ? 30 ମିନିଟ୍ରେ। କେତେ ଦିଆହେଇଛି ଏଠି? ଆମର ୟୁନିଟ୍ କ'ଣ ଦିଆହେଇଛି? ମିନିଟ୍, ଟାଇମ୍ର। ଆଉ କ'ଣ ଦିଆହେଇଛି? A plus B ସେଇ କାମଟାକୁ କେତେ ଦିନରେ ସାରିବେ? 50 ମିନିଟ୍। କେତେ ଦିନରେ ସାରୁଛନ୍ତି? 50 ମିନିଟ୍ରେ। କୁହାହେଇଛି ଆମକୁ C କାମଟାକୁ କେତେ ଦିନରେ ସାରିବ। ଆଚ୍ଛା, ଆମେ ଟୋଟାଲ ୱାର୍କଟାକୁ, ଟୋଟାଲ କାମଟାକୁ ଆମେ କେତେ ନେଲେ? 30, 50ର ଲସାଗୁ ନେଲେ। ଏଟା କ'ଣ ହେଉଛି ଆମର? Total work. 30, 50ର ଲସାଗୁ କେତେ ହେଇଯିବ କୁହ ଆମର? ତାହେଲେ ଆମର 150 ପଳେଇ ଆଇଲା। ହେଲା, କେମିତି? ମୁଁ ଯେତେବେଳେ ଲସାଗୁ ନେନି, ଯେ ବଡ଼ ଅଛି ତାର ମଲ୍ଟିପ୍ଲାଏରେ ଚେକ୍ କନି। ଧର 30 50କୁ କାଟି ପାରୁନି, 50 ଦୁନେ 100, 100 30 ଦ୍ୱାରା ଛିଡ଼ୁନି, 50 ଦ୍ୱାରା ଛିଡ଼ୁଛି। ତାପରେ 50ର 3 ମଲ୍ଟିପୁଲ୍ ନେନି, ତାହେଲେ କେତେ ହେଉଛି? 5 ତିରି 15, 150 ନେନି। ଇଏ 30ରେ ବି କଟୁଛି, 50ରେ ବି କଟୁଛି। ତାହେଲେ ଇଏ କେତେ ହେବ? 30 ହେନେ ଇଏ କେତେ ହେଲା? ୟାର ଏଫିସିଏନ୍ସି ଇଏ କେତେ ଆଇଲା? 5। ୟାର ଏଫିସିଏନ୍ସି କେତେ ଆଇଲା? 3 ଆଇଲା। ମାନେ A plus B plus C ଦିନକୁ କେତେ କାମ କରିବେ? 5 କାମ କରିବେ। A plus B plus C ଗୋଟେ ଦିନରେ କେତେ? 5 କାମ କରିବେ। B plus C ଦିନକୁ କେତେ କାମ କରୁଛନ୍ତି? 3 କାମ କରୁଛନ୍ତି। A, B, C ମିଶିକି ଗୋଟେ ଦିନରେ 5 କାମ କରୁଛନ୍ତି, ଆଉ A, B ମିଶିକି ଗୋଟେ ଦିନରେ 3 କାମ କରୁଛନ୍ତି। ତାହେଲେ C ଗୋଟେ ଦିନରେ କେତେ କାମ କରିବ? A, B, C ମିଶିକି ଦିନକୁ 5 କାମ କଲେ, ଆଉ A, B ମିଶିକି ଦିନକୁ 3 କାମ କଲେ, ତାହେଲେ C ର ଏଫିସିଏନ୍ସି କେତେ ହବ? C ଦିନକୁ କେତେ କାମ କରିବ? 5 ମାଇନସ୍ 3 କେତେ ହେଲା? 2। ଯଦି C ଦିନକୁ 2 କାମ କରୁଛି, ତାହେଲେ 150 କାମ କରତେ ସିଏ କେତେ ଦିନ ନେବ? ତାହେଲେ 150 ବାଇ 2, ତାହେଲେ କେତେ ହବ ଆମର? 75 ମିନିଟ୍। ଆନ୍ସର କେତେ ଆସିବ? 75 ମିନିଟ୍। କ୍ଲିୟର? ନେକ୍ସଟ କ୍ୱେଶ୍ଚନ ଆମେ ଯିବା। Question number 11. A and B together can finish a job in 24 days, while A, B, C together finish the same job in 8 days. C alone will finish the job in. Previous question ଭଳିଆ ସେମ୍ ଟାଇପ୍ର। A, B ଗୋଟେ କାମକୁ କେତେ ଦିନରେ ସାରୁଛନ୍ତି? 24 ଦିନରେ। ଆଉ A, B, C ଗୋଟେ କାମକୁ କେତେ ଦିନରେ ସାରୁଛନ୍ତି? 8 ଦିନରେ। ତାହେଲେ ଦୁଇଟାର ଲସାଗୁ ନେଲେ କେତେ ହେଲା? 24। ତାହେଲେ A, B ଗୋଟେ ଦିନରେ 24 କେ 24, ଏ ହେଉଛି 8 ତିରି 24। ତାହେଲେ A, B ଗୋଟେ ଦିନରେ କେତେ କାମ କରିବେ? 1 କାମ କରିବେ। A, B, C ତିନି ଜଣ ମିଶି ଗୋଟେ ଦିନରେ କେତେ କାମ କରିବେ? 3 କାମ କରିବେ। ତେଣୁ ଯୋଉଟା ନାହିଁ, C ତାହେଲେ ଦିନକୁ କେତେ କାମ କରିବ? 3 ମାଇନସ୍ 1 କେତେ ହେଲା ଆମର? 2। ଯଦି C ଦିନକୁ 2 କାମ କରୁଛି, 24 କାମ କରତେ ସେ କେତେ ଦିନ ନେବ? 24 ବାଇ 2 କେତେ ହେଲା? 12। ଆନ୍ସର କେତେ ଆସିବ? 12 ଡେଜ୍। କ୍ଲିୟର? ତାପରେ ଆମେ ଯିବା next question, question number 12। A and B can do a work in 8 days. B and C can do the same work in 12 days. A, B and C together can finish it in 6 days. A and C together will do it in. ହେଲା, ଏ ଆଉ ସି ଟୁଗେଦର ଦି ଜଣ ସାରା ମିଶିକି କାମଟାକୁ କେତେ ଦିନରେ କରିବେ? ଦିଆ ହେଇଛି ଆମକୁ କେତେ? A plus B can do a work in, A B ମିଶି କାମକୁ 8 ଦିନରେ କରନ୍ତି। ବି ଆଣ୍ଡ ସି ମିଶି କାମଟାକୁ କେତେ ଦିନରେ କରନ୍ତି? 12 ଦିନରେ କରନ୍ତି। A plus B plus C ମିଶି କାମଟାକୁ କେତେ ଦିନରେ କରନ୍ତି? 6 ଦିନରେ କରନ୍ତି। ତାହେଲେ ଟୋଟାଲ କାମଟା ଆମେ କେତେ ନେବା? 8, 12, 6ର ଲସାଗୁ ନେଲେ, 8, 12, 6ର ଲସାଗୁ ଆମର କେତେ ହେଇଯିବ? ତାହେଲେ ବଡ଼ କିଏ ଅଛି? 12 ଅଛି। ତେଣୁ 12ର ମଲ୍ଟିପୁଲ ନେଲେ କେତେ ହେଉଛି? 12 ଦୁଣେ କେତେ ହେଲା? 24। ତାହେଲେ ଏଫିସିଏନ୍ସି ଯଦି ନେଲେ, ଏଟା କେତେ ଆଇଲା ଆମର ଟୋଟାଲ ୱାର୍କ। ଏପଟେ ଆମେ କ'ଣ କଲେ? ଏଫିସିଏନ୍ସି ନେଲେ। ଏଫିସିଏନ୍ସି ଯଦି ନେଉଛି 8 3 24, ତାହେଲେ ଏ ପ୍ଲସ୍ ବି ଦିନକୁ 3 କାମ କରିବେ, ବି ପ୍ଲସ୍ ସି ଦିନକୁ କେତେ କାମ କରିବେ? 12 ଦୁନେ 24, 2 କାମ କରିବେ। A plus B plus C ଦିନକୁ କେତେ କାମ କରିବେ? 4 କାମ କରିବେ। ଦେଖ, ଏଇଠି ଆମର କ'ଣ ଦିଆହେଇଛି କୁହ? ଦିଆହେଇଛି ଏ ଆଣ୍ଡ ସି ଦିନକୁ କେତେ କାମ କରିବେ? ଏ ଆଣ୍ଡ ସି ଦିନକୁ କେତେ କାମ କରିବେ? ଆଚ୍ଛା, ତେଣୁ ଏ ଆଉ ସି ର ଏଫିସିଏନ୍ସି ଆମେ ବାହାର କରତେ ପଡ଼ିବ। A plus B plus C ଦିନକୁ କେତେ କାମ କରନ୍ତି? 4 କାମ କରନ୍ତି। ଦେଖ ମତେ, A plus B, A plus B ଦିନକୁ ଗୋଟେ ଦିନରେ କେତେ କାମ କରିବେ? 3 କାମ କରିବେ। ଦେଖ ମତେ, ଏ ବି ସି ତିନି ଜଣ ସାରା କେତେ କାମ କରୁଛନ୍ତି? 4 କାମ କରୁଛନ୍ତି। ଖାଲି ଏ ବି ଦିନକୁ କେତେ କାମ କରୁଛନ୍ତି? 3 କାମ କରୁଛନ୍ତି। ତାହେଲେ ନିହାତି ସି ଦିନକୁ କେତେ କାମ କରୁଥିବ? 1 କାମ କରୁଥିବ, ହଁ ନା ନାଇଁ? ଆଉ ଥରେ ଦେଖ, ଏ ବି ସି ଦିନକୁ କେତେ କାମ କଲେ? 4 କାମ କଲେ। ଏ ବି ଦିନକୁ କେତେ କାମ କଲେ? 3 କାମ କଲେ। ତାହେଲେ ଏ ବି ଦିନକୁ 3 କରୁଛନ୍ତି, ଏ ବି ସି ଦିନକୁ 4 କାମ କରୁଛନ୍ତି। ତାହେଲେ ସି ଦିନକୁ କେତେ କାମ କରୁଥିବ? 1 କାମ କରୁଥିବ। ନେକ୍ସଟ, ତାପରେ ଆମ ଦେଖ, ଏ ବି ସି ଦିନକୁ କେତେ କାମ କରୁଛି? 4 କାମ କରୁଛି। ବି ପ୍ଲସ୍ ସି ଦିନକୁ କେତେ କାମ କରୁଛନ୍ତି? 2 କାମ କରୁଛନ୍ତି। ଦେଖ, ଏ ବି ସି ମିଶିକି 4 କାମ କରୁଛନ୍ତି ଦିନକୁ। ବି ପ୍ଲସ୍ ସି ଦିନକୁ କେତେ କାମ କରୁଛନ୍ତି? 2 କାମ କରୁଛନ୍ତି। ତାହେଲେ ନିହାତି ଏ ବି ସି 4 କାମ କଲେ, ବି ସି 2 କାମ କଲେ, ତାହେଲେ ନିହାତି ଏ କେତେ କାମ କରୁଥିବ? 2 କାମ କରୁଥିବ। ଏ କେତେ କାମ କରୁଥିବ? 2 କାମ କରୁଥିବ। ହବ ନା ନାଇଁ? ତେଣୁ ସି ର ଏଫିସିଏନ୍ସି ଆଇଲା କେତେ? 1। ସି ଦିନକୁ 1 କାମ କରିବ, ଏ ଦିନକୁ 2 କାମ କରିବ। ସେମିତି ଯଦି ଆମେ ବି ର ଏଫିସିଏନ୍ସି ବାହାର କରିବା, ଦେଖ, ଏ ବି ସି ତିନି ଜଣ ସାରା ମିଶିକି 4 କାମ କଲେ। ସି ଦିନକୁ 1 କାମ କରୁଛି, ଏ ଦିନକୁ 2 କାମ କରୁଛି, ତାହେଲେ ଆଙ୍କ ମିଶିନେ 2 1 କେତେ ହେଲା? 3। ତାହେଲେ ଏ ବି ସି ମିଶିକି କେତେ ହଉଛି? 4। ତାହେଲେ ବି ଦିନକୁ କେତେ କାମ କରିବ ଆମର? 1। ସେ ବର୍ତ୍ତମାନ ପାଇଁ ଦିଆ ହେଇଛି ଆମକୁ କ'ଣ? A and C together will do it in, A C ମିଶିକି ଦିନକୁ କେତେ କାମ କରିବେ? A plus C, A plus C ମିଶିକି ଗୋଟେ ଦିନରେ କେତେ କାମ କରିବେ? ଏ ଦିନକୁ 1 କାମ କରୁଛି, ସରି, ସି ଦିନକୁ 1 କାମ କରୁଛି, ଏ ଦିନକୁ 2 କାମ କରୁଛି। ତାହେଲେ ଏ ସି ମିଶିକି ଦିନକୁ କେତେ କାମ କରିବେ? 3 କାମ କରିବେ। ଏ ସି ମିଶିକି ଦିନକୁ 3 କାମ କରିବେ। ତାହେଲେ ଏ ଟୋଟାଲ କାମଟା ଆମର କେତେ ଅଛି? 24। 24 ଆଉ ଏ ସି ଦିନକୁ କେତେ କାମ କରୁଛନ୍ତି? 3 କାମ କରୁଛନ୍ତି। ତାହେଲେ 24 କାମ କରତେ ସେମାନେ କେତେ ସମୟ ନେବେ? 24 ବାଇ 3 କେତେ ହବ? 8। ତାହେଲେ ଆନ୍ସର କେତେ ଆସିବ ଆମର? 8 ଡେଜ୍। ଆନ୍ସର କେତେ ଆଇଲା ଆମର? 8 ଡେଜ୍। କ୍ଲିୟର? ତେଣୁ ଏଇ ଟାଇପ୍ର ଟାଇପ୍ 1ର ଆମେ 12ଟା କ୍ୱେଶ୍ଚନ୍ ସଲ୍ଭ କଲେ। ଆଶା କରେ ସମସ୍ତେ ଭଲସେ ପ୍ରାକ୍ଟିସ୍ କରିବ। ଆଉ thank you to all, thank you.